ನಮಸ್ಕಾರ ಬಂಧುಗಳೇ, ಮಹಾಲಕ್ಷ್ಮಿ ತಾಯಿಗೆ ಪ್ರಮುಖವಾಗಿ 8 ರೂಪಗಳಿವೆ. ಈ 8 ರೂಪದ ದೇವಿಯರನ್ನು ಅಷ್ಟಲಕ್ಷ್ಮಿ ಎಂದು ಕರೆಯಲಾಗುತ್ತದೆ. ಸೌಭಾಗ್ಯಲಕ್ಷ್ಮಿ ಮಾತೆ ಅಷ್ಟಲಕ್ಷ್ಮಿಯರಲ್ಲಿ ಬರುವುದಿಲ್ಲ. ಏಕೆಂದರೆ ಅಷ್ಟಲಕ್ಷ್ಮಿಯರ ಹೆಸರುಗಳು ಯುಗದಿಂದ ಯುಗಕ್ಕೆ ಬದಲಾಗುತ್ತಾ ಹೋಗುತ್ತದೆ. ಇಂದು ನಾವು ಸೌಭಾಗ್ಯಲಕ್ಷ್ಮಿ ಮಾತೆಯ ಒಂದು ಶಕ್ತಿಶಾಲಿ ಮಂತ್ರವನ್ನು ಪಾರಾಯಣ ಮಾಡಿದ್ದೇವೆ. ಈ ಮಂತ್ರವು ಅಖಂಡ ಸೌಭಾಗ್ಯತ್ವವನ್ನು ಕೊಡುತ್ತದೆ, ಸುಖ ಹಾಗೂ ಸಮೃದ್ಧಿಯನ್ನು ಕೊಡುತ್ತದೆ ಮತ್ತು ಸಾಲಬಾಧೆಯನ್ನು ದೂರ ಮಾಡುತ್ತದೆ. ಈ ಮಂತ್ರವನ್ನು ಸಾಧ್ಯವಾದರೆ ನೀವೇ ಪಾರಾಯಣ ಮಾಡಿ. ಕಾರಣಾಂತರಗಳಿಂದ ಮಂತ್ರ ಪಾರಾಯಣ ಮಾಡಲು ಸಾಧ್ಯವಾಗದಿದ್ದರೆ ಮಂತ್ರವನ್ನು ಶ್ರದ್ಧಾಭಕ್ತಿಯಿಂದ ಶ್ರವಣ ಮಾಡಿ. ಇಂದಿನ ಮನೆಮದ್ದು ಹೀಗಿದೆ. ವೀಕ್ನೆಸ್ ಅಥವಾ ನಿಶ್ಶಕ್ತಿಯ ಸಮಸ್ಯೆ ಇರುವವರು ಒಣದ್ರಾಕ್ಷಿಯನ್ನು ಈ ರೀತಿ ಉಪಯೋಗಿಸಿ. ಒಣದ್ರಾಕ್ಷಿಯನ್ನು ಸಣ್ಣದಾಗಿ ಕಟ್ ಮಾಡಿಕೊಂಡು ಅದಕ್ಕೆ ಬೆಲ್ಲದ ಪುಡಿಯನ್ನು ಹಾಕಿ. ನಂತರ ಇದನ್ನು ಚೆನ್ನಾಗಿ ಮಿಕ್ಸ್ ಮಾಡಿಕೊಳ್ಳಿ. ಮಿಕ್ಸ್ ಮಾಡಿದ ನಂತರ ಇದನ್ನು ಬೆಳಿಗ್ಗೆ ಎದ್ದ ತಕ್ಷಣ ಸೇವಿಸಿ. ಹೀಗೆ ಮಾಡುವುದರಿಂದ ನಿಶ್ಶಕ್ತಿ ದೂರವಾಗುತ್ತದೆ. ಮಧುಮೇಹದ ಸಮಸ್ಯೆ ಇರುವವರು, ಅಂದರೆ ಡಯಾಬಿಟಿಸ್ ಇರುವವರು ಇದನ್ನು ಸೇವಿಸಬೇಡಿ. ಬಂಧುಗಳೇ, ನೀವು ಚಾನಲಿಗೆ ಮೊದಲನೇ ಬಾರಿ ಬಂದಿದ್ದರೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಹತ್ತಿರದ ಬೆಲ್ ಬಟನ್ ಒತ್ತಿ ಆಲ್ ಅನ್ನುವ ಆಪ್ಷನನ್ನು ಸೆಲೆಕ್ಟ್ ಮಾಡಿ. ನೀವು ಸಬ್ಸ್ಕ್ರೈಬ್ ಮಾಡಿದರೆ ನಮಗೂ ಇನ್ನೂ ಹೆಚ್ಚು ವಿಡಿಯೋ ಮಾಡಲು ಸ್ಫೂರ್ತಿ ಸಿಗುತ್ತದೆ ಮತ್ತು ನಿಮಗೂ ನಮ್ಮ ಹೊಸ ವಿಡಿಯೋ ಅಪ್ಲೋಡ್ ಆದ ತಕ್ಷಣವೇ ಸಿಗುತ್ತದೆ. ಮಂತ್ರಶ್ರವಣ ಮಾಡುವಾಗ ಓಂ ಸೌಭಾಗ್ಯಲಕ್ಷ್ಮಿಯೇ ನಮಃ ಎಂದು ಕಮೆಂಟ್ ಮಾಡಿ ಬಂಧುಗಳೇ. ಮಂತ್ರ ಪಾರಾಯಣವನ್ನು ಶುರು ಮಾಡೋಣ. ಓಂ ಶ್ರೀ ಸೌಭಾಗ್ಯಲಕ್ಷ್ಮ್ಯೈ ನಮಃ. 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 ಓಂ श्री सौभाग्यलक्ष्म्यै नमः। ॐ श्री सौभाग्यलक्ष्म्यै नमः। ॐ श्री सौभाग्यलक्ष्म्यै नमः। ॐ श्री सौभाग्यलक्ष्म्यै नमः।